ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସବୁ ଭଲ୍ ଥିବ। ଫେର୍ ଥରେ ମୋର୍ ନୂଆ ରୋଷ୍ଟ ଭିଡ଼ିଓକେ ସ୍ୱାଗତ। ଆଉ ତିନେ ଗୁଟେ ମୂଷା କଥା କହୁଛେ ବୋ, କେବେ ଶୁଣିଥିଲ ଏନ୍ତା କଥା? କେବେ ଶୁଣିଥିଲ? ଗୁଟେ ମୂଷା କଥା କହୁଛେ, ସେ କହୁଛେ ଜୟ ଜଗନ୍ନାଥ ବୋଲି କହୁଛେ, ତାପରେ 1 2 3 4 କହୁଛେ, କେତନି କେତେ କଥା କହି ଯାଉଛେ ବୋ। ଏଇ ସବୁ ଦେଖମା ଚାଲ। ତମେ କେନ ଅଛ? ଚାଲ ମୋର୍ ଭିଡ଼ିଓକେ ଆସ, ମୋର୍ ଭିଡ଼ିଓ ନେ ଦେଖ ଯେ ମୂଷା କେନ୍ତା କଥା କହିସି, ମୂଷା କେନ୍ତା 1 2 3 4 ସବୁ ଗଣି ନଉଛେ। ଦେଖ ଏ କଥା ଚାଲ। ଆଉ ମାଲିକାରୁ କେବେ ତମେ ଶୁଣିଥିଲ କି ଏନ୍ତା କଥା? ସତ ହେଲା ମାଳିକା ଲେଖା, ମୂଷା କହିଲା ଜୟ ଜଗନ୍ନାଥ। ମାଳିକାରେ ଲେଖା ଅଛି, ଯେବେ କଳିଯୁଗ ସରିବା ସମୟ ଆସିବ, ମୂଷା ଏବଂ ଚେମେଡ଼ି ଚଢ଼େଇ ବି ଜୟ ଜଗନ୍ନାଥ କହିବା ଆରମ୍ଭ କରିବେ। ମାଳିକାରୁ କେବେ ଶୁଣିଥିଲ? ଇତିନେ କହୁଛେ, ମାଳିକାରୁ ବି ଆଗରୁ ଲେଖା ଅଛେ କି ମୂଷା କଥା, ବେଶୀ କଥା କହୁଛେ ବୋ ମୂଷା। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ମୂଷା ସବୁ ଜାନିଛେ, ତାକୁ ଯେନ୍ଟା ପଚାରବ ସେଟା କହେବା, ବୁଝଲ? ଏ ଅଦ୍ଭୁତ ଦୃଶ୍ୟ ଦେଖି ପୁରୀ ପଣ୍ଡା ମଧ୍ୟ ଆଶ୍ଚର୍ଯ୍ୟ ହେଲେଣି। ଯେ ଇ କଥା କେନେ ଲେଖା ହେଇଛେ, କେନ ରଖା ହେଇଛେ, କି ତୋର ମାମୁଁ ଘର ବହିନେ ରଖିଛନ୍? ଇ ହଉଛେ ସେ ଟୁକେଲ୍ ଯେନ୍ଟା କି ମୂଷା ବାପା ବୋଲି କହୁଛେ, ମୂଷା ମା ବୋଲି କହୁଛେ, ମୂଷା ବୋଉ ବୋଲି କହୁଛେ, ସବୁ କହୁଛେ, ମୂଷା ଜୟ ଜଗନ୍ନାଥ ବୋଲି କହୁଛେ। ଆଉ क्या बोल रही है? चुप! चुप हो जा, सातवीं फेल। ଯେ କି ଇ କଥା କିଏ ଆଗରୁ ଜାଣି ନାଇଁ ଥି କି କିଏ ଶୁଣି ବି ନାଇଁ ଥି। ଏବେ ତୁଇ ଗୋଟେ କେନୁ ଆସଲୁ କହିଦେଲୁ, ଆରୁ ମାଳିକାକେ ନିନ୍ଦା ଦେଇ ଦଉଛୁ ଯେ ନାଇଁ, ମାଳିକାରେ ଲେଖା ଅଛି ମୂଷା କଥା କହି। ଜଣ ଝିଅ ଭଉଣୀ? କେତେ, କିଏ କିଏ? ଦିଦି, ତୁ, ମାଉସୀ, ହେଇଗଲେ? ତିନି ଝିଅ। କେତେ? ତିନି। ତୁଇ କହିଲୁ, କଣ ଗୋଟେ ଜୟ ଜଗନ୍ନାଥ କହିବ? ଆଚ୍ଛା। पागल औरत! तुझे अक्कल है? वाह दीदी, क्या दिमाग लगाया है यार तूने, तुझको मानने के लिए पड़ेगा। क्यों ना ऐसा दिमाग लगाया हुआ है ना, मैं तो तुझे नहीं देखी थी वो ଏନ୍ତା ଦିମାଗ କି ଭାଇରାଲ ହେବା ଲାଗି, ଭାଇରାଲ ହେବା ଲାଗି ତୁଇ ମୂଷାକେ ଜଗନ୍ନାଥର କଥା ନେ ଛନ୍ଦି ଦଉଛୁ, ପ୍ଲସ୍ ମାଳିକା ନେ ଛନ୍ଦି ଦଉଛୁ, ଦୁଇଟା ତି ଛନ୍ଦି ଦେଇ କରି କେନ୍ତା ଖତରା ଭାଇରାଲ ହେଇ ଯାଉଛୁ। ତୋର ଲାଗି ସୁପର, ୱାହ, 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 ୱାହ। ମାନେ ଇଏ ହଉଛି ବାହାର ଦେଶର ଗିନି ପିଗ୍, ମାନେ ୟୁଏସରେ ବେଶୀ। ଗିନି ପିଗ୍ ନା ଆମ ଝିଅ, କହିଦେ। ଝିଅ। କେଇ ଝିଅ ଆମର? ମାମା, ଆମର କେତେ ଜଣ ଝିଅ ଭଉଣୀ? କେତେ, କିଏ କିଏ? ଦିଦି, ତୁ, ମାଉସୀ, ହେଇଗଲେ? ତିନି ଝିଅ। କେତେ? ତିନି। ତୁଇ କହିଲୁ, କଣ ଗୋଟେ ଜୟ ଜଗନ୍ନାଥ କହିବ? ଆଚ୍ଛା, ଜୟ ଜଗନ୍ନାଥ କହିଲୁ। ଡରି ଯାଉଛି। ଆଚ୍ଛା ମାମା। ସବୁ ପ୍ରାଣୀ କଥା କହେସନ୍, ବାକି ଇ ଗୁଟେ ନି କରି ଯେନ୍ କହି ଦଉଛେ ଯେ ମୂଷା କଥା କହୁଛେ, ଆଉ ସବୁ ପ୍ରାଣୀ ଯାର୍ ଲାଙ୍ଗୁଏଜରେ ସେ କଥା ହଉଛନ୍, ଇ କେନ୍ତା ବୁଝି ପାରୁଛେ ବୋ? ଇ କେନ୍ତା ବୁଝି ପାରୁଛେ? ସରଗରୁ ନାଇଁ ଆଇଲା। ଇ କେନ୍ତା ବୁଝି ପାରୁଛେ ଯେ ମୂଷା ଆକ୍ଚୁଆଲି ଜୟ ଜଗନ୍ନାଥ କହୁଛେ, ମୂଷା ବାପା ବୋଲି କହୁଛେ, ମୂଷା ମା ବୋଲି କହୁଛେ, ଇ କେନ୍ତା ବୁଝି ପାରୁଛେ ବୋ? ଇତାର କାନ୍ ଟିକେ ଲାଗୁଛେ ବେଶୀ କ୍ୱାଲିଟି କାନ୍ ଲଗେଇଥିବା ନାଇଁ କି? अबे मुझे क्या पता, मुझसे पूछी जा रही है बार बार। ହେଥିର୍ ଲାଗି ବେଶୀ ବଢ଼ିଆ ବୁଝୁଛେ ବୋ, ମୂଷା ଜୟ ଜଗନ୍ନାଥ କହୁଛେ ବୋଲି। ଏକ ନମ୍ବର। ଯଦି କେ ଯିବ, ଯାଜପୁରକେ ଯିବ, ଇ ଟୁକେଲ୍ ସାଙ୍ଗେ ନିଶ୍ଚୟ ଭେଟି କରି ଆସବ। ଆଉ ସତେ କହୁଛେ କି ମିଛେ କହୁଛେ, କମେଣ୍ଟ ନେ କହେବ। ହଁ ଆଜ୍ଞା, ଏ ଦୃଶ୍ୟ ଦେଖିସାରିବା ପରେ ସମସ୍ତେ କହୁଛନ୍ତି, ମୂଷାଟି ଜାଣିସାରିଛି, ମୂଷାଟି ବୁଝିସାରିଛି, ଏ ଦୁନିଆରେ ଗୋଟିଏ ସତ, ସେ ହେଉଛି ତା ପ୍ରଭୁ ଜଗତର ନାଥ ଜଗନ୍ନାଥ, ଯୋଉଠି ପବନ ଇ କଥା ତ ଆଗରୁ କହି ପାରୁଥିତୁ ଗୋ ମା, କି ମୂଷା କଥା କହୁଛେ ବୋଲି କରି। କିଏ ବୁଝି ନାଇଁ ପାରବାର୍, ତୁଇ କେନ୍ତା ବୁଝି ପାରୁଛୁ? ହଁ, ସବୁ ଲୋକ୍ ଆକ୍ଚୁଆଲି ଅଲଗା ଅଲଗା ନାଇଁ କି? ତୋର କାନ ଅଲଗା, ଆର୍ ଗୁଟେ ଲୋକର କାନ ଅଲଗା, ଆର୍ ଗୁଟେ ଲୋକର କାନ ଅଲଗା। କାର କାନ କେନ୍ତା ହେଇଥିବା, କିଏ କେନ୍ତା ବୁଝସି ନାଇଁ କି? ତୁଇ ଯେ ଜୟ ଜଗନ୍ନାଥ କହି ପାରଲା, ତୁଇ ଫଟ୍ କିନା ବୁଝି ଯାଉଛୁ କି ଇ ଜୟ ଜଗନ୍ନାଥ କହୁଛେ। ଆଉ ଯେ ଅଲଗା ଲୋକମାନେ ଶୁଣୁଛନ୍, ସେମାନକେ ଖାଲି ଚୁ, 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 ଖାଲି ହେନ୍ତା ଏକା ଶୁନେ ହଉଛେ। ତୁଇ ବୁଝି ଗଲୁ ଯେ ଇ ଲୋକମାନକେ ମୁଇଁ ଚୁତିଆ କେନ୍ତା ବନାବି। चीटिंग करता है तू, चीटिंग, चीटिंग, चीटिंग करता है तू। ଡରି ଯାଉଛି। ଆଚ୍ଛା ମାମା। ଡରିଲେ ହବନି, ଭାଇରାଲ ହଉଛି ବା ତୋର। ତୋର ଭାଇରାଲ ହଉଛି ତ। ଦେଖଲ, ମୁଇଁ କହୁଥିଲି କେନ୍ତା ଭାଇରାଲ ହେବା ପାଇଁ। ପଛ ପାଟୁନ୍ ତାର ମା କହୁଛେ, ଦେଖ କାଏଁ ବୋଲି କରି, ଡରୁଛୁ କଣ, ଭାଇରାଲ ହଉଛି ବା ତୋର, ଡରୁଛୁ କଣ, ଭାଇରାଲ ହଉଛି ବା ତୋର ବୋଲେ। ବୁଝଲ? ବୁଝଲ? तू समझा? हाँ। नहीं, तू समझा नहीं। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूँ। ଯଦି ମୂଷା କଥା କହୁଛେ, ଇଟାକେ ତାର୍ ଜାଗାନେ ଛାଡ଼ି ଦିଅ କି ତଳେ ରଖିଦିଅ। ତାପରେ ପଚାର କି ଇ ଜୟ ଜଗନ୍ନାଥ କହୁଛେ କି ବାପା ବୋଉ କହୁଛେ କି ମା କି ଭାଇ କି ଦାଦା ଯାହା ବି କହୁଛେ, ସେତ୍କି ବେଲେ ଜଣାଯିବା କି ଆକ୍ଚୁଆଲି କାଣା କହୁଛେ। ଖାଲି ହାତେ ଧରି ଦି କରି, ହାତେ ଧରି ଦି କରି। ଜୟ ଜଗନ୍ନାଥ କହିଲୁ। ଜୋର ଜୋର, ଜୟ ଜଗନ୍ନାଥ। ଆଦର, ଆଦର, ଆଦର। ଜୟ ଜଗନ୍ନାଥ। ମୂଷା ଦିଦି। ମୂଷା କୁହନା, ଝଗଡ଼ା କରିବୁ। ମୂଷା ନୁହେଁ, ମାନେ ଇଏ ହେଉଛି ବାହାର ଦେଶର ଗିନି ପିଗ୍, ମାନେ ୟୁଏସରେ ବେଶୀ। ଗିନି ପିଗ୍ ନା ଆମ ଝିଅ, କହିଦେ। ଝିଅ କେହି, ଝିଅ ଆମର। ମାମା, ଆମର କେତେ चुप, बिल्कुल चुप। ଆଉ ଦେଖୁଛ, ଦେଖୁଛ, ଇ ପ୍ରକାର ଲୋକ୍ ବି ସବୁ ଅଛନ୍ ବୋ। ମୂଷାକେ ହାତେ ଧରି ଦି କରି କରିଦଉଛି। ଆମେ କିଛି ଜାନି ନାଇଁ ପାରବାର୍, କିଏ ବି କିଛି ଜାନି ନାଇଁ ପାରବାର୍। ସେ ସେଟା ଜାନୁଛେ ଯେ ମୂଷା ଶ୍ରୀ ଜଗନ୍ନାଥ କହୁଛେ, ମୂଷା ବାପା ମା କହୁଛେ, ମୂଷା ଏକ ଦୁଇ ସବୁ କହି ଚାଲିଛେ। ଆମକେ କିଛି ଦରନା ନାଇଁ, ସେ କେନ୍ତା ବୁଝୁଛେ ବୋ। ଇ ପ୍ରକାର ସବୁ ଲୋକ୍ ଅଛନ୍ ଆଜିକାଲି। ଭକୁଆ ବନାବାର୍ ଲାଗି, ଭିଡ଼ିଓ ଭାଇରାଲ କରବାର୍ ଲାଗି ଇ ସବୁ ଜିନିଷ୍ ଟ୍ରିକ୍‌କେ ସବୁ ଆପ୍ଲାଏ କରୁଛନ୍, ଯେନ୍ଟା କି ମୋର୍ ପରା। ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ କରିଦେବ, ଆଉ ଲାଇକ୍ ଗୁଟେ କରିଦେବ, ଆଉ ପ୍ଲିଜ୍ ଯଦି ହଉଛେ ବୋଇଲେ ସେୟାର ବି ଟିକେ କରିଦେବ। ବାଏ, ରହୁଛେ, ନେକ୍ସଟ ଭିଡ଼ିଓ ଲାଗି ଇନ୍ତଜାର କର ୟାର।